በስመ አብ ወወልድ ወመንፈስ ቅዱስ አሐዱ አምላክ። አመ 5 ለሚያዝያ በዛቲ ዕለት አዕረፈ ዐቢይ ነቢይ ሕዝቅኤል ወልደ ቡዝ ካህን። ወዝንቱ ኮነ ካህነ ወነቢየ ወተፄወወ ወሖረ ኀበ ሀገረ ባቢሎን። ሶበ ፄወዎሙ ናቡከደነጾር ለደቂቀ እስራኤል። ወእንዘ ሀሎ በሀገረ ባቢሎን ወረደ ላዕሌሁ መንፈሰ ትንቢት ወተናገረ በውስተ ትንቢቱ ቃላተ መንክራተ በእንተ ልደቱ ለእግዚእነ ሎቱ ስብሐት እምእግዝእትነ ቅድስት ድንግል ማርያም ወእምድኅረ ወለደቶሂ ከመ ትነብር በድንግልና። ወተነበየ እንዘ ይብል እስመ አነ ርኢኩ ኆኅተ በምሥራቅ ወይእቲ ዕፁት ወይቤለኒ እግዚአብሔር ዛቲ አንቀጽ ዕፁታ ትነብር ወኢትትረኀው ወአልቦ ዘይበውእ ውስቴታ ወይወፅእ ዘእንበለ እግዚአብሔር አምላከ እስራኤል እስመ ውእቱ ይበውእ ውስቴታ ወይወፅእ እንዘ ዕፁት ይእቲ። ወተነበየ ካዕበ በእንተ ጥምቀተ ክርስትና እንዘ ይብል ወእነዝኀክሙ በማይ ንጹሕ ወትነጽሑ እምኵሉ ርኵስክሙ ወእሁበክሙ ልበ ሐዲሰ ወመንፈሰ ሐዲሰ እወዲ ላዕሌክሙ ወአወፅእ ልበ እብን እምሥጋክሙ ወእሁበክሙ ልበ ዘሥጋ ወይከውኑ ውሉደ እግዚአብሔር በርደተ መንፈስ ቅዱስ ላዕሌሆሙ። ወገሠጾሙ ለካህናት በእንተ ኀዲገ ትምህርተ ሕዝብ ወይቤሎሙ እስመ እግዚአብሔር የኀሥሥ ነፍሳተ ሰብእ እምኔክሙ ለእመ ኢመሀርክምዎሙ ወኢያንቃህክምዎሙ። ወተነበየ ካዕበ በእንተ ትንሣኤ ሥጋት እስመ ለአብድንት ሀለዎሙ ይትነሥኡ ወይከውኑ አሐደ ምስለ ነፍሳቲሆሙ በከመ ኮኑ ቀዳሚ እመሂ ዘለሕይወት አው ዘለደይን። ወተነበየ ትንቢታተ ብዙኃተ ዘይበቍዓ ለዘያነብቦን። ወከሠተ እግዚአብሔር ዲበ እደዊሁ ተአምራተ ወመንክራተ ብዙኃተ። ወሶበ አምለኩ ጣዖተ ደቂቀ እስራኤል በሀገረ ባቢሎን ገሠጾሙ። ወበእንተዝ ተንሥኡ ሊቃውንቲሆሙ ላዕሌሁ ወቀተልዎ። ወዝንቱ ኵሉ ተነብዮቱ እምቅድመ ሥጋዌሁ ለመድኃኒነ ሎቱ ስብሐት ወኮነ መዋዕለ ትንቢቱ 20 ዓመተ። በረከቱ ትኩን ምስሌነ ለዓለመ ዓለም አሜን። ሰላም ለሕዝቅኤል ለማርያም ዘነጸራ በአምሳለ ዕፁት ኆኅት ዘእደ አምላክ ሳረራ ምንዳቤ ስደት ፈጺሞ ወተፄውዎ መከራ ፈለሰ ዮም ለዓለመ ጽልመት እምጻዕራ ድኅረ ተነበየ ዓመታተ 20። ሰላም ለዲዮስቆሮስ ዘዘግሐ አፉሁ በማዕጾ ወእብነ አርምሞ ተፍሕመ ከመ ኢይንብብ ዐምፆ መጠነ 4 ዓመት ወመንፈቀ ዓመት በኢያሕጽጾ እለ ይሔውጽዎ ሶበ ጐድጐዱ አንቀጾ ውስተ ደብረ ገዳም ይትኀባእ ኢይርአዩ ገጾ። ወበዛቲ ዕለት ተዝካረ ተጋድሎቶሙ ለአፍላሚ ወታኦድራ ወአርሳኒ መነኮስ ወዋስለዲስ። በረከቶሙ ትኩን ምስሌነ ለዓለመ ዓለም። ክቡራንን ክቡራትን ተኸታተልቲ ኣንቀጸ ምስጢር ንኡስ ሚድያ፣ በዚ ዝመሓላለፍ ዘሎ ስብከት ትምህርቲ ክሳብ ንጅምር፣ መጽሓፈ ስንክሳር ካብ መስከረም 1 ክሳብ ሚያዝያ 5 በጺሕና ኣለና። ስለዚ ንምንታይ እዩ ዓላማኡ እንድሕር ኢልና፣ ግእዝ ንክዓቢ፣ ግእዝ ክስማዕ ስለ ዘለዎ፣ ብኡ ኣቢሉ ድማ ስርዓተ ቤተ ክርስቲያን፣ ትምህርተ ሃይማኖት፣ ነገረ ቅዱሳን፣ ክርስቲያናዊ ስነ ምግባር ኣብዞም ቅዱሳት መጻሕፍቲ እዚኦም ስለ ዝርከብ፣ ኩላትና ትኹረት ሂብና ንስማዕ፣ ንርኣይ፣ ርእይቶ ንጽሓፍ፣ ላይክ፣ ሼር ምባል እውን ኣይትረስዑ፣ ሳብስክራይብ ግበሩ። ሳብስክራይብ ግበሩ። ካሊእ መተሓሳሰቢ፣ ቅድም ኢልና ካብ ግእዝ ፊደል ጀሚረ ክሳብ ንባብ መልእክተ ዮሃንስ በጺሕና ነይርና። ስለዚ ኩልኹም እዚ ንባብ እዚ ንበይኑ ክፍለይ እኒሀዎ ዝብሉ ወገናት ኣለዉ። ጸኒሕና ኢና ክንፈልዮ፣ ሕዚ እውን ንባብ ይቕጽል ስለ ዘሎ ስብከትን ንባብን ክንገብሮ ኢና። እዚ ካብ ፊደል ጀሚሩ ግን ካልእ ነምህረሉ ንኽእል፣ ካልእ ክኽፈት ተሓሲቡ ኣሎ እሞ ኩልኹም ተኸታተሉ። ተኸታተልኩም ድማ ንዘይበጽሖም ንክበጽሖም ሼር፣ ላይክ በሉ። ኣብ ዝዓበየ ደረጃ ንክበጽሕ ግእዝ ፍልይ ዝበለ ቋንቋ ስለ ዝኾነ፣ እቶም ፍልይ ዘብልዎ ጠባያቱን ባህርያቱን እውን ብስፍሓት ንክንገልጸሉ፣ ናይ ቅዱሳት መጻሕፍቲ ንባብ እውን ሰብ እናሰምዐ ናይ ንባብ ክእለቱ ንክዕቢ፣ ናይ ንባብ ፍቕሪ ንክሓድሮ ድማ ንምግባር፣ እዚ እውን ናይ ሚድያ ወይ ድማ ናይ ቀረጻ ስርዓት ሓልዩ ንክኸድ ያው ገንዘብ ስለ ዘድሊ፣ ሞነታይዝ ንክኾን ሳብስክራይብ ምግባር ኣድላይ እዩ ይበሃል ስለ ዘሎ። ስለዚ ናብ 390 ከባቢ በጺሕና እኒሀና። ብዙሕ እዩ ዝተርፎ። ዝሰማዕኹም ዝረኣኹም ኩሉ ሳብስክራይብ ግበሩ። ስለዚ ተሓባበሩ፣ ንተሓባበር፣ ግእዝ ይስፋሕ፣ ቅዱሳት መጻሕፍቲ ንስማዕ። ብምስማዕና በረከት ኣለዎ። ብምስማዕና ፍልጠት እውን ንረክብ ኢና። ኣምላክና እግዚኣብሔር በረከቱን ረድኤቱን ክዕድለና ቅዱስ ፈቃዱ ይኹን። ወስብሐት ለእግዚአብሔር።